ଶ୍ରୀ କୃଷ୍ଣ ଜୟ ଦାମୋଦର। ଜୟ ଜୟ ପ୍ରଭୁ ରାଧିକା କର, ତୁମ ପାଦେ ରହୁ ଚିତ୍ତ। ଏହି ଆଜ୍ଞା ହେଉ, ନିଶ୍ଚିନ୍ତରେ ରହୁ। ଏହି ଆଜ୍ଞା ହେଉ, ନିଶ୍ଚିନ୍ତରେ ରହୁ। ଗାଇବି ତବ ଚରିତ୍ର ଦୀନବନ୍ଧୁ। ଗାଇବି ତବ ଚରିତ୍ର। ଏକ ଦିବସରେ ନନ୍ଦନନ୍ଦନ ନିଜ ପୁର ପଳଙ୍କରେ ଶୟନ। ନିଜ ପୁର ପଳଙ୍କରେ ଶୟନ। ଗୋପନାରୀ ସଙ୍ଗେ ରମିବା ପାଇଁ। ଗୋପନାରୀ ସଙ୍ଗେ ରମିବା ପାଇଁ। ରଙ୍ଗେ ରଙ୍ଗା ଅବତାର ହେଲଣି ଆନନ୍ଦେ ଗୋପମାନେ। ଆହା, ଏ ବର୍ଷ ନୋହିଲେ ଗୋ ହେ ରାଧିକାର ତୁଲେ। ଇ ବର୍ଷ ନାଇଁ ହେଲେ ଆର ବର୍ଷକେ ହେବ। ଆହା, ଏ ବର୍ଷ ନୋହିଲେ ଗୋ ହେ ରାଧିକାର ତୁଲେ। ଇ ବର୍ଷ ନାଇଁ ହେଲେ ଆର ବର୍ଷକେ ହେବା। ଭାବୁଛେ ମୁଇଁ। କାଁ କରବୁ ବାବା? ଚନା ଘିତେ ନେମି। ହଁ, ଚନା ଘିତେ ନେବୁ। କୁମି ବାର କି? ଭାବୁଛେ ମୁଇଁ। ତୋତେ କହିବନି ରାସ ଦେବୀ। ଓ। କାଲି ତୋତେ ବୃକ୍ଷ ମୂଲେ ଅହାରଣ ତଲେ ଖେଲୁଥିଲୁ। ଆଚ୍ଛା, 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 ଆଚ୍ଛା। ଯମୁନାକେ ମୋର୍ ମାଇ ଗଲେ ତ। ଯମୁନାକେ ଗଲେ ତ ଗଲେ। ଗଲେ ତ ଗଲେ। ଗାଲେ ତ ଗାଲେ ନାଇଁ। ହେରା ଯେ ମତେ ଟିକେ ବି ଦେଖଲେ। ନାଇଁ ଠକାଲି। କଥା ହେମି ବୋଲି କେତେ ଆଶ କରି ଦେଖିଲି। ମା ମୁସ୍କିଲ ହେଇଗଲା। ହଁ, ମୁସ୍କିଲ ହେଲା। ତୋରଟା ମୁସ୍କିଲ ହେଲା, ମୋରଟା ମୁସ୍କିଲ ହେଲା। କଥା ହେମି ବୋଲି କେତେ ଆଶ କରି ଦେଖିଲି ବାପା। ହଁ। ଟୋଟାଲି ମୋର୍ ସାଙ୍ଗେ କଥା ନାଇଁ ହେଲେ। କଥା ବି ନାଇଁ ଲାଗଲେ। ନାଇଁ ଲାଗଲେ। ଗୁଟେ କଥା କରିଥିତୁ କି ନାଇଁ ବାବୁ? କାଁ କଥା କହ? ପଥର ଗୁଟେ ବେଟିକେ ଲବଡ଼େ ଥିତୁ ତ। ବଡ଼ ବଡ଼ ଘରର ଝିଅ ବୋହୂ ମାନକେ ଢିଲ ପଥର ମାରବୁ ଆର୍ ଜେଲ୍ କେ ଯିବୁ ତନ ଘରେ। ନାଇଁ ରେ ପୁଅ, ଉଲ୍ଟି ତ ଦେଖି ତାର ମୁହଁ କେ ଦେଖି ପାରିଥିତୁ କି ନାଇଁ? ଓହୋ। ତାର ଚେହେରା ଦେଖିଥିତୁ ବୋଲଛେ। ଇଥର ମାରମି ହେନ୍ତା ହେଲେ। ଓହୋ। କେ ଧର କେ ମନ କଥା ଗୋ। ଜୁହାର ଗୋ କାକି। ହେ ରାନୀ, କେ ମନର କଥା କିଏ ଯାଇ କହିବାରେ। ଲା, ଲା, ଲା। କରିଅଛେ କେତେ ଆଶା ମୁଇଁ, କରିଅଛେ କେତେ ଆଶା, ମୋ ଆଶା କିଏ ପୁରାବାରେ। ଧନ କେ ମନ କଥା ଗୋ, ରାନୀ କେ ମନ କଥା କିଏ ରାନୀ କହିବାରେ। କରିଅଛେ କେତେ ଆଶା ମୁଇଁ, କରିଅଛେ କେତେ ଆଶା, ମୋ ଆଶା କିଏ ପୁରାବାରେ। ଆର୍ ଗୁଟେ କଥା କହେମି। ଏ ବାବୁ, କାଁ ଭାବନା ହେସୁ କେ? ସେ ତ ମୋର୍ ସରଗର ମଲି, ତାର୍ ଲାଗି ମୁଇଁ ମନୁଷ୍ୟ ଭାବି। ଦିନ ଯମୁନା କୂଳେ ମୋର୍ ମାଇକେ ଦେଖିଲି। ହଁ। ମତେ କେନ୍ତା କେନ୍ତା ଲାଗି ଯାଉଛି। କେନ୍ତା କେନ୍ତା ଲାଗୁଥିଲା? କେନ୍ତା ଲାଗୁଛେ ରେ ମିଠୁ? ମୋର୍ ଆଖି ମାନେ କାୟା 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 ଲାଗୁଛେ। ତୋର ଆଖି ତ ସିଦଲିଆ ହଉଥିବା। ଆଖି ମାନେ ସିଦଲିଆ ହେସି। ଜିଭ ସିନା ସିଦଲିଆ ହେସି। ଆର୍ କେନ୍ତା ଲାଗୁଛେ? ଆର୍ ସେ ଗୋଡ଼ ହାତ ମାନେ କିରା ଖାଇଲା, କିରା ଖାଇଲା ଲେଖେ ଲାଗୁଛେ। ଏଟା ତ ବାତ ଘିଚୁଛେ। ବାତ ତତେ ଘିଚୁଛେ ବାପା, ଢାବି ଢୁବା ହେଇଛୁ। ନାଇଁ, ନାଇଁ, ଯା, ସନବାହିନୀ ଜାନେ ରେ, କାନି ଚୁରି। ହଁ, କାନି ଚୁରି। ରବି। ହଁ, ସେ ରୁବି ସଜନା। ହଁ। ମାଳା ସହିତ 20ଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି ବଲାନ ଦେଖବାର। ହରି ବୋଲ। ତାଙ୍କ ଦୁଃଖ ଯାଇ ସୁଖ ଆସନ୍ତୁ ବଲାନ ଦେଖବାର। ହରି ବୋଲ। ଧନ ଜନ ପରିପୂର୍ଣ୍ଣ ବଲାନ ଦେଖବାର। ହରି ବୋଲ। ସେ ତ ମୋ ସରଗର ମଲି, ତାର ଲାଗି ମୁଇଁ ମରୁଛେ ଭାଲି। ସେ ମୁନିକେ ଦୁଃଖୀ ମାଲି ଗୋ। ସେ ମୁନିକେ ଦୁଃଖୀ ମାଲି ମତେ କିଏ ଚିହ୍ନାବା ଏ। ଧନକେ ମୋର୍ ମନ କଥା କିଏ କହିବା ଏ। ଏ ଲାଲମୋହନ, ଜଣେ କେ ଦେଖିଲେ ମୋର୍ ମାଇ କେ ଦେଖଲା ଏନ୍ତା ନା। କାହାକେ, କାହାକେ ବାବା? ତୁମର ତାସା ବାଲି। ତାସା ବାଲି ତମର ମାଇ ତ ଦୁଇ ବହନୀ। ତୋରା ଫୁଟୁରେ ଗୁଜୁ ମାଇଜି ପୁଜୁ। ଇଟା ମୁନୁଷ ପିଲା ନାଇଁ ଦେଖବା, ତୋରା କେ ଫୁଟୁଛେ କେ? କେନ୍ଟା ମୁନୁଷ ପିଲା? ମୁନୁଷ ପିଲା ନାଇଁ ଦେଖବା। ହେ ଭିତରେ ସେ କା ସେମିତି ଲୋକ ହେଇଛୁ। ସେମିତି କେରେ ପୁଅ କେଞ୍ଜି? ହେଁ? କେଞ୍ଜି? ହଁ, ସେ। ସେ ମଙ୍ଗଳସୂତ୍ର କେନ ରଖଲୁ? ଆଜ ଯିମି ରାଧାପୁରକେ, ଦେଖୁଥିମି ତାର୍ ଚନ୍ଦ୍ରମୁଖକେ। ଆଜ ଯିମି ରାଧାପୁରକେ, ଦେଖୁଥିମି ତାର୍ ଚନ୍ଦ୍ରମୁଖକେ। ଯାହା ହେଲେ ହେଉ ପଛେ ରେ, ଯାହା ହେଲେ ହେଉ ପଛେ, ମନ ସୁନା ପୁରିବ ରେ। ଦାହାଗିରି ଦା ଘୁପସୁ, ଦାହାଗିରି ଦା ଘୁପସୁ, ଦାହାଗିରି ଦା ଟୁପସୁ, ଟୁପସୁ, ହୁସୁ, ଦାହାଗିରି, ହୁସୁ। ଏ ହେ!